ሰላመትና ንቀድም ዲብኩም፣ ትረይሞት ቅሩብ እንደገበኩም ታብዑና ህሌኩም፣ ሓይሳም ወሓይሳት መተቕበለት ቴሌቪዝዮን ኤርትርያ፣ እግል ለሰዓት ለዱር ኢላ ለኣኽባር እግል ኣቐድም እግልኩም ቱ፣ ከእት ሰልፍ ለዓባይ ኣርእስት ለኣኽባር። 14ይ ዋዕላ ሸባባት ጀብሀ ሸዕብየት እግል ዲሞክራጥየት ወዐዳለት ብዓውተ ተማ። ሳዋ መርከዝ ተእሂል ምህነት በቃዓቱ ለዓበ ሀላ። ሸዕብ ሐረስቶት አንሳት ኬዋ ወደያ። ሩስያ ወራታት ዐስከርየት አሜሪካ ወግብለት ኮርያ ክምሰል ትትቃወም ሸርሐት። ቅብለት ኮርያ ብሪጣንያ እግል ትህጀም ለለአተቅድራ ሚሳይል ጠወረት። ባሕሬን ዝያድ 80 ቢልዮን በርሚል ለባ አካን ናይ ቤትሮል ረክበት። ዲብ ተፋሲል አኽባር እግል ንትዓዴ፣ ተረቼ እት ዔማት ምህነት እቅትሳድ ዝሕረት ወጠን እበ ትብል ጽቕራት፣ ምን ዮም 29 ማርስ እስከ 2 አፕሪል ለገብአ 14ይ ዋዕላ ሸባባት ጀብሀ ሸዕብየት እግል ዲሞቅራጥየት ወዐዳለት መንጠቀት ኤውሮጳ ሸርሕ ክታሜ እንደ አፍቀረ ተማ። እተ ዋዕላ ወፍድ ወጀብሀት ሱፈራ ምን ለትፈናተያ ድወል ኤውሮጳ፣ አፍሪቅያ፣ አሜሪካ፣ ምግባይ ምፍጋር ጸሓይ ለአመጽኦ ወካይል ወጠን ሸዐብ ላቶም መትነዛም እተ ክምሰልሁመ መሳኒት ኤረትርያ ለሻርከው እቱ ዋዕላ ዲብ ካርጅ ለነብሮ ሸባባት ናይ ምህነት ወእቅትሳድ መቅደረቶም ዲብ ሓድር ወመርሐለት ለትጠልቦ ምህመት ዐማር ወመዳፍዐት ለልውዕል እቡ አግቡይ ለልአክድ ክቱብ በሐስ ወመሓደራት ቀደመ። እብ ተውሳክ ዲብ ሐረከት ወወራትላ መትነዛም መሓደራት ሓለት ወጠን፣ አውለውያት ዐማር፣ እቅትሳድ፣ መሻረከት ራብዓይ ጀብሀት ህድግ ወተቅይም ገብአ። እብ አሳስ እሊ ዲብ ዐማር እቅትሳድ እብ መትሐሳር እግል ለልትከደም ደማነት ለበ ግውርነት እግል ተሀሌ ለአመመ ጅህድ ሕኩመት እንደ አየደው፣ ዐዳወት እብ ፈዛዐት ወመታብዐት ጋብሆት ዲብ ካርጅ ለህሌት መቅደረት ኤረትርይን ሸባባት እብ ዋጅብ እት መንፈዐት እግል ልውዓል ራብዓይት ጀብሀት መስኡልየታ ወወራታታ እንደ አከደት እበ ለሔሰ ኤታን እግል ትሽቀ እተ ክምሰልሁመ፣ ናይ አማን ሱረት ዐድና እግል ትትረአ ለሰዴ አርእስ እቱ እንደ ረከዘ፣ ልሰርገል ለሀላ ወራታት እብ ረዓየት ወመዓወነት ለጅነት መርከዝየት ናይለ መትነዛም እግል ልግባእ ትቀረረ። መጥመጦር ለወዕለ መትነዛም ሸባባት ጀብሀ ሸዕብየት እግል ዲሞቅራጥየት ወዐዳለት መንጠቀት ኤውሮጳ ሳልሳይ ሙእተመሩ እተ ለሰርገለ እተ ኢነት እብ ለጅነት መርከዝየት እበ ለትቀደመ ተቅሪር ሐቆ ለሀድገ፣ ለመጽእ ክልኤ ሰነት ለትከድም ለጅነት መርከዝየት ሐዳስ ተሐሬት። እብ ጀህት ብዕደት ናይ ሰነት ዋዕላ ማሕበር ወጠን ሸባባት ግብለት ምፍጋር ጸሓይ አሜሪካ ሙስተቅበልና ባርህ ዐቦትና ነአሽፍግ እተ ለትብል ጽቕራት ዲብ መዲነት አትላንታ ገብአ። እተ እብ ለጅነት ወጠን ግብለት ምፍጋር ጸሓይ አሜሪካ ለትመረሐ ዋዕላ እበ መትነዛም ገብእ ለሀላ ወራታት መካስብ ወተሐድያት ለከስስ ህድግ ገብአ። መስኡል ቀድያት ተንፊዝየት ሰፋረት ኤረትርያ ዲብ አሜሪካ ሰይድ ብርሃነ ገብረሂወት ህዬ ወራታት ዲፕሎማስየት ሕኩመት ኤረትርያ ወሄራሩ ዶር እት ካርጅ ለነብሮ መዋጥኒን ዲብ በርናምጅ ዐማር ወመዳፍዐት እበ ለከስስ ተውዴሕ ቀደመ። ሙሽተርከት ብጀህቶም መትነፈዓላት ቅራአት ኤለክትሮኒክ ዲብ ኤረትርያ ደረሳ እግል ለዕበ ልሰርገል ለሀለ በርናምጅ እግል ልትዓወት 101 አላት ቅራአት እግል ለአትዛበለ ለአተቅድር 13,130 ዶላር በርዐው። መርከዝ ተእሂል ምህናት ሳዋ አላት አድረሶት ጥዉር እንደ ዳለ እግሉ በቃዓት ለለሀይቡ ተዕሊም እግል ለዕበ ከድም ክምሰል ሀለ ሙዲር ለመርከዝ መምህር ተስፋይ ተወልደ ሸርሐ። ወራታት ለመርከዝ እግል ልቀየሞት ዲብ ዮም 31 ማርስ ዲበ ለገብአ ልቃእ መምህር ተስፋይ ደረሰ ሙደርሲን ሜርሐት ለጸንሕ እግሎም መጋድዐት አጊድ እግል ለአርትዖ ወመካስቦም እንደ ሐፍዘው እግል ዝያድ ሰርገል እግል ልክደሞ ትፋና። ተሐድያትና ምን ወክድ እት ወክድ ልትፈረግ ወሐል ረክብ ሀላ እንደ ቤለ ህዬ፣ ተዕሊም አካዳሚ እግል ለአድምዕ ወብቁዕ እግል ልግበእ እብ ምህነት እግል ልትረሸድ ሰበት ቡ፣ ሸባባት ጅህዶም እንደ አዜደው ራክባሙ ለህለው በክት እት መንፈዐቶም እግል ለአውዕሉ፣ ሙደርሲን ህዬ አምሮም እብ ዋጅብ እንደ ሓለፈው ጂል ሳልሕ እግል ልረቡ እግል ልጅሀዶ አትፋቀዳ። ቃይድ መርከዝ ተእሂል ክድመት ወጠን ኮሎኔል ደበሳይ ግደ ዲበ ለአስመዐ ከሊመት፣ እትሊ ሳዋ መርከዝ ተዕሊም ወተእሂል ጋበት እቱ ለህሌት ወክድ፣ ኩለን ዲበ ለህለያ ውሕዳት አርዛቀን ዲብለ አውለውያት ወጠን እንደ ወጀሀያ፣ ወራታት መድረሰት ወርሰ ይከአሎ ወመርከዝ ተእሂል ምህናት እግል ልትደቀብ ሕበር እግል ልክደመ ክምሰል ለአትሐዘ ሸርሐ። እት ሰነት 2007 ሽቅሉ ለአንበታ መርከዝ ጣይልማናት ሳዋ እትሊ ወክድ እሊ እት 16 መጃላት ለሻርኮ 982 አወላይት ሰነት፣ 1161 ህዬ ካልኣይት ሰነት፣ እብ ዓመት 2143 ደረሳይ ለአደርስ ክምሰል ሀላ ወሳይቁ ለሐብር። ሐረስቶት አንሳት ሙዴርየት ሸዕብ እብ ውሒዝ ለኸርበ ዐግም ወዘባይር እንደ ሰነ፣ እግል በርከት እተይ ለትገብእ ህሌት ኬዋ እግል ትትዓወት ከድማ ክምሰል ህለያ ሸርሐያ። እተን እግል ኤሪና ተልሀበዮ ሐብሬ፣ አርዛቅ ድዋርከ እብ ዋጅብ እንደ ትነፈዕከ እቡ ዲብ መንፈዐትከ አውዓሎት ወእብ ነብረ ርሕከ እግል ትቅደር ከዲም ኩሉ ጀሃት ሙጅተማዕ ለከስስ ሰበት ቱ፣ መሻርከት አንሳት አሳስየት ክምሰል ተሸርሐያ። ለሐረስቶት አንሳት እብ ተውሳክ ለነብረ እቱ ድዋር አርድ ሐርስ ወጂብ ወውጡይ ሰበት ቡ። እተ ክምሰሉመ አንሳት እንደ ዐመረያ እግል ልትነፈዐ ሰበት ትናየተያ፣ መሻረከተን እንደ አዘይደያ ምን መታካይ እደ ብዕዳም እግል ልፍገረ፣ እበ አንበተያ ሀወራት ንየት ወተጃርብ ሽቁል ጥዉራት ክምሰል ህለያመ ሐበረያ። ዲብ እቅሊም ምግብ ዲበ ለሐልፈያ ሰኖታት ለአንበተ ወራታት ሕፍዘት ማይ ወትርበት ወዐማር መስኖ ለአደምዕ ሰበት እለ፣ ዲብ ፈርዕ ሐርስ ወአርድ መስኡል ውሕደት ዐማር መስኖ ሙሀንድስ አቤል ወልደ ጋብር እግል ኤሪና ሐበራ። ዲበ ሐልፈ ሰነት ዲብ አርድ ሐርስ እግል ልትሸቀ ለትሰተተ አክረት ወአሽረዓት እብ መሻረከት ሸዐብ ዛይደት ክምሰል ትሰርገለ እንደ ሐበረ ሙሀንድስ አቤል፣ ዲብ አክረት 39 ምን ምእት፣ ዲብ አሽረዓት 78 ምን ምእት ክምሰል ሰነ ወምን ለዐል ለተሐሰበ ሽቁል ክምሰል ትሰርገለ አብርሃ። እት እንደ አትላ እትለ ሰነት ዝያድ 7000 ሄክታር አክረት ወአክሉ ሄኒ አሽረዓት እግል ልትሸቀ በርናምጅ ክምሰል ሀለ እንደ ሐበረ፣ ኩለን ደገጊት ዲብ ሰነት 2017 ለረአያሁ መሻረከት ለትደቀበት እግል ተአተላለ አትፋቀደ። ሙሀንድስ አቤል ለትደንጎበ አግቡይ መስኖ እግል ልትጠወር አቲ እበ ለሀለ በርናምጅ ዲብ ሕምብርቲ ዲብ 32 ሄክታር ልትጀረብ ክምሰል ሀላ ለለአትናይት ሰበቱ ህዬ እግል ልፍያሕ በርናምጅ ክምሰል ቡ አፍሀማ። ዕያደት ገለብ ምስል ስብክ ወስግም ሸዐብ ሙዲርየት ሸዐብ ምን ወርሕ ማዮ አስክ ወርሕ ሰብተምበር ብዝሐ መትነፈዐት ሰበት በ ለትዐቢ እቡ አግቡይ እግል ልትባሰር መስኡል ለዕያደት ነርስ ሰምረ ተስፋይ አትፋቀደ። ሸዐብ ሙዲርየት ገለብ ዲብ ወቅት ለብዕድ 45000 በጽሕ ዲብ ሀላ፣ ዲብ ወቅት ሐፋነት ምን ሸዐብ ለመጽእ 35000 ሸዐብ ሰበት ልትወሰክ እቱ፣ ዲብ ሐድ 80000 ክምሰል ልትወሰክ እንደ ሐበራ ነርስ ሰመረ፣ እሊ ብዝሐ ሽቁል ሰበት ከልቅ ሰብ ምህነቱ ለወድወ እግሎም ለደዋ እግል ልትወሰክ ትፋና። መትከምካም ደገጊት ዲብ አፊሖት ከደማት ዓፍየት ዶር ዐቢ ከድም ክምሰል ሀለ እንደ ሐበረ ህዬ፣ ዲብ ሐልፈ ወክድ ዲብ እዳረት ደዋይሕ ዜን፣ ካሉቅ፣ መዛብጥ፣ መራት ዲብ ልትሐረኮ ከድሞ ክምሰል ዐለው፣ ምስል መትከሳት ዕያደት ሮረ መንታ ዲብ ሰነት 2016 ላኪን ሸዐብ ምን ቅሩብ ከድመት ረክብ ክምሰል ሀለ አብርሃ። እላ ቀድየት እለ እበ ከስስ ኤሪና እብ ተለፉን ለትሰአለቱ መስኡል ፈርዕ ውዛረት ዓፍየት እቅሊም ዐንሰበ ዶክተር ከሰተ ብርሃን ሰለሙን ለሐልፈ ቀደም ሐምስ ሰነት እንደ አንበተት ለኢተመት እስብዳልየት መዓያ ሙዲርየት ገለብ ክምሰልተ እንደ ሐበረ እግል ትሽፈግ ተሐሰበ። መዕመል እግል ልዳሌ እበ ለትነሰአት ምስዳር ለበርናምጅ እንደ ተመ መቅደረት አዳም ይምምት እቱ ክምሰል ህሌት እንደ ሐበረ ዲበ መጽእ ወቅት ቅሩብ እግል ለአንብት ክምሰልቱ ህዬ እንደ ሐበረ ዶክተር ከሰተ ብርሃን፣ እብ ጀህት ደዋ ወሰብ መቅደረት ብዝሐ መትነፈዐት እት ሕሳብ እንደ አተ፣ መትሐሳር ፍቱይ ህዩቡ ክምሰል ሀላ፣ እሊ ክእነ ዲብ እንቱ፣ ዲበ ሙዲርየት ገለብ ሙጅተማዕ ለመርሐ ነዳፈት ድዋር ዓፍየት እግል ትትአከድ ስካን ለትትሐመድ ፍገሪት ርክብት ምነ ሰበት ህሌት፣ እትለ ሰነት እለ እበ ለትወቀለት እግል ለአተላሉ በርናምጅ ክምሰል ሀላ ተአመረ። ሸሪከት መዋሰላት ሐራት ፈርዕ እቅሊም ግብለት ዲብ ለዐበ መጽእ ለሀላ ጠለብ ከደማት ምን ወክድ እት ወክድ ለለአተምሙ እበ ወድዩ ለሀላ ጅህድ ዝያድ 90 ዐባይ ምግባይ ወነኣይሽ አውቶቡሳት ሸቅያ ክምሰል ህለያ ሸርሐ። መስኡል መርከዝ አሰይድ አሕመድ ዐሊ ሾም ዲብ ለሀበዩ ሐብሬ፣ ክል አምዕል እብ 64 አውቶቡሳት ምን ወአስክ ለትፈናተ ድዋራት ለአቅሊም፣ ዲብ አስመረ እብ 27 አውቶቡሳት ሄኒ ዲብ ቀበት ለአቅሊም እብ ዐውል ራትዕ ከደማት ክምሰል ለሀይብ አብርሃ። እተ አቅሊም እምበላ ምን ሰብዕ መዳይን ወአርበዕ ሽብህ መዳይን ለሀላ መሐጣት እንደ ትበገሰ፣ ዲብ ዲብ 27 ኸጥ ለልትሃየብ ኸደማት ንዙም ምን አስመራ አስከ ዐዲ ናህባይ፣ ጉሕ ጨዓ ወታኺታ ምን ዐዲ ኳላ አስከ ፍቅየ ጨቐምጠ ምን መንደፈራ ሄኒ ዲብ ማይ ምነ ክጡጥ ሐዲስ ክምሰል ትከሰተ፣ ምን ማይ ዕዳጋ ጋዴን ሽከቲ ወተረእምኒ አስክ መዳርስ ደቅምሐረ ወድባርዋ ለለትቀባብሎ ደረሰ አውቶቡሳት እንዳ ገብአየ እግሎም ልትሐረኮ ክምሰል ህለው ሐበራ። አታ መጽእ ወቅት ቅሩብ አትሳናይ ለገብአ እግላ ገበይ ተረእምኒ ደቅምሐረ እምኒ ሐይሊ፣ ዐዲ በሐይላይ ደቅምሐረ ጸሮና ወእንዳ ገርጊስ ማይ ምነ ዲብ ደማነት ወሰርገል ለልትሃየብ ኸደማት መዋሰላት ዶር ዐቢ ክምሰል ቡ ሐበራ። መትነፈዕት እብ ጀህቶም እብ ሸሪከት ሐራት ለረክቡ ኸደማት ራትዕ ወንዙም ክምሰልቱ እንዳ ሐበረው፣ ለሀለ ጠለብ እግል ልትመም አውቶቡሳት እግል ልትወሰክ ጠልበው። ሐይሳም መተቅብለትና ሐቆላ መትዓደይት አኽባር ኻርጅ። አሜሪካ ምስል ግብለት ኩርያ ትወድዩ ለህሌት ወራታት ዐስከሪ መሻክል ሽብህ ጀዚረት ኩርያ ኬልም ክምሰል ሀላ ዲብ ዮም 5 አፕሪል አትዐገበት። ሩስያ እሊ ለቀደመት ክልኤ ለደውለት ዝያድ 320,000 ዐሳክር ሻርኮ እቱ ለህለው ተድሪብ ሕበር ወድያ ክምሰል ህለ ሐቆላ ትሸረሓቱ። ለተድሪብ እትሊ ወቅት እሊ ፍንገ ክልኤ ኩርያ ገብእ ለህላ ሰእየት ለለሀይብ ወራታት ዲፕሎማስየት ለደርር ክምሰልቱ እንደ ሸርሐት፣ ውዛረት ኻርጅየት ሩስያ እምበል ሽሩጥ እግል ልብጠር ልውኪት ህሌት። ልክነ ዲብ እንቱ፣ ለተድሪብ ለትሰቅቅ ቅብለት ኩርያ አስክ እላ ለኢሸርሐቱ በሊስ እግል ተሀብ ክምሰልቱ ሕዝርት ህሌት። መሻክል ሽብህ ጀዚረት ኩርያ እግል ሀወኖት ምነ ሐልፈ ወርሕ ፌብራይር እንደ አንበተያ፣ ህድግ ዲፕሎማስየት ወድያ ለህለያ ቅብለት ወግብለት ኩርያ ለትመጽእ ዮም 27 አፕሪል ህድግ ሜርሐት እግል ሊደያ በርናምጅ ክምሰል ሀላ ልትአመር። ሐይሳም ወሐይሳት መተቅብለትና እግል ለሰዓት ለዱሊ ለዐለ አኽባር ዲብላ ታምም ሀላ።